ປັນຫຍັງການເມືອງຈັ່ງເປັນເລື່ອງຂອງຜົນປະໂຫຍດ? ຜົມຈຳອຸປະມາອຸປະໄມໜຶ່ງໄດ້ສະໄໝຮຽນປະລິນຍາຕີຄັບ. ຄລາສນັ້ນໜ້າຊິເປັນອາຈານພະຄູສຸດຕະທຳມະພານີ ເຈົ້າອາວາດວັດພະທາດຂາມແກ່ນອົງປັດຈຸບັນເປັນຜູ້ບັນຍາຍຄັບ. ເພິ່ນປຽບທຽບແບບນີ້ວ່າ ຄັນມີສາວສວຍຄົນໜຶ່ງກັບງົວໂຕໜຶ່ງເນຍ ເຈົ້າຊິເລືອກເອົາຫຍັງ? ຄັນແມ່ນນັກການເມືອງ ກະຊິເລືອກເອົາຜູ້ຍິງ ໄປເປັນເມຍກະໄດ້ ເປັນຂ້ອຍຂ້າມ້າໃຊ້, ຄັນມີສະຕິປັນຍາກະເອົາໄປເຮັດການເຮັດງານຊ່ອຍວ່າຊັ້ນເຖາະໄປ, ຖືວ່າມີຜົນປະໂຫຍດຫຼາຍກວ່າຊິເລືອກເອົາງົວ. ແຕ່ຄັນທັງສອງຢ່າງນີ້ຕາຍລົງ ຊິເລືອກເອົາຫຍັງ? ກະຍ່ອມຊິມາເລືອກເອົາງົວ, ເພາະເປັນຫຍັງ? ກະຍັງເປັນຊີ້ນເປັນຕ່ອນ ເອົາມາເຮັດແນວຢາກແນວກິນໄດ້, ສ່ວນຜູ້ຍິງຕາຍໄປແລ້ວກະບໍ່ມີຄຸນຄ່າວ່າຊັ້ນເຖາະໄປ. ນີ້ກະເລີຍປຽບທຽບວ່າ ການເມືອງເປັນເລື່ອງຂອງຜົນປະໂຫຍດ. ຊ່ວງເວລາໜຶ່ງ ຄົນຄົນໜຶ່ງ ພັກພັກໜຶ່ງ ອາດຊິບໍ່ມີຄວາມໝາຍຄວາມສຳຄັນ. ນະເວລາທີ່ປ່ຽນໄປ ສະຖານະການທີ່ແຕກຕ່າງ ອາດຊິມີຄຸນຄ່າ ແລະ ຄວາມໝາຍຄວາມສຳຄັນດ້ວຍບໍລິບົດຂອງມັນ. ຄືຈັ່ງການເມືອງປັດຈຸບັນນີ້ກະວ່າກັນໄປລະຄັບ. ສັງເກດແລ້ວ ນຶກເຖິງຄຳເວົ້າຂອງພະອາຈານເພິ່ນສອນເນາະ, ອາຈານເພິ່ນປະຈຳຄະນະລັດຖະສາດ ກ່ຽວກັບການເມືອງການປົກຄອງນີ້ລະ, ກະເລີຍໄດ້ຟັງບັນຍາຍເລັກເຊີນີ້ວ່າຊັ້ນເຖາະໄປ, ຄິດພໍ້ ນີ້ລະເນາະ ເພິ່ນວ່າການເມືອງເປັນເລື່ອງຂອງຜົນປະໂຫຍດອີ່ຫຼີ. ສະນັ້ນແລ້ວກະພິນິດພິຈາລະນາເອົາເດີ, ເສບຂ່າວກະຢ່າໄປຈ້ອມຈົມຢູ່ໃນຂ່າວຈົນເກີນໄປ, ຢ່າໄປຊີຣຽສ, ເບິ່ງແລ້ວກະພິນິດພິຈາລະນາ ໝູນວຽນປ່ຽນກັນເຂົ້າມາບໍລິຫານ, ຄັນບໍ່ດີກະເລືອກໃໝ່, ຄັນດີກະເລືອກໄວ້ຄືເກົ່າ, ເບິ່ງກັນໄປຍາວໆນັ້ນລະພີ່ນ້ອງ, ຍາວໆໄວ້ຄືສາຍໂທລະເລກ, ຫາມັນເກີດເດືອດຮ້ອນຍັງຊິໄດ້ຮາໂຫຼຮາໂຫຼ, ເພິ່ນວ່າ. ເອົາ ຄືມາຈົບອັນນີ້ເນາະບາດນີ້.